ອັບເດດຄວາມຄືບໜ້າພາລະກິດຕິດຖ້ຳທີ່ ສປປ ລາວ ລ່າສຸດທີມກູ້ໄພໄດ້ເດີນທາງມາເຖິງໂຖງທີສີ່ ຄາດວ່າອີກໂຖງດຽວກໍຈະພົບຜູ້ປະສົບໄພອີກສອງລາຍ. Time to share. ສຳຜັດການເດີນທາງແບບໃໝ່ໄປກັບ Migura.com. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບເລື່ອງຂອງການອັບເດດພາລະກິດກູ້ຊີບທີ່ແຂວງໄຊສົມບູນເນາະ, ເຊິ່ງວ່າໃນປັດຈຸບັນກໍຖືວ່າເດີນທາງມາເຖິງໂຖງທີສີ່ ແລະ ຄາດວ່າອີກໂຖງດຽວກໍຄືໂຖງທີຫ້າ ຄາດວ່າທັງສອງຄົນຈະຢູ່ທີ່ນັ້ນ. ຄືຕອນນີ້ພາລະກິດຊ່ວຍຊີວິດຄົນຕິດຖ້ຳທີ່ເມືອງລ່ອງແຈ້ງ ແຂວງໄຊສົມບູນ ໄດ້ເດີນທາງມາເຖິງໂຄ້ງສຸດທ້າຍຂອງພາລະກິດແລ້ວ. ເພາະອັບເດດການເຮັດວຽກມື້ວານນີ້ ທາງທີມງານກູ້ໄພໄດ້ແຈ້ງວ່າ ມີການທະລວງນ້ຳອອກຈາກຖ້ຳໄດ້ເຖິງໂຖງທີສີ່ແລ້ວ ແລະ ກະທີມງານພາຍໃນຖ້ຳສາມາດທີ່ຈະເຂົ້າໄປເຖິງໂຖງທີສີ່ເປັນທີ່ຮຽບຮ້ອຍ ແລະ ຍັງເຫຼືອພຽງໂຖງດຽວ ກໍຄືໂຖງທີຫ້າ ເຊິ່ງຄາດວ່າທັງສອງຄົນຈະຕິດຢູ່ທີ່ນັ້ນ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງຄລິບວິດີໂອການອັບເດດນຳກັນ. นะครับ ประมาณทุ่มกว่าๆ ครับ ทีมกู้ภัยก็ได้ไปถึงโถงที่สี่ได้แล้วนะครับ ก็มีการ connect Wi-Fi แล้ว ซึ่งเราโอเคมากนะครับ แล้วเรารอมา 4 วันแล้วที่จะไปถึงโถงสี่นะครับ ซึ่งห้าคนที่ออกมาเนี่ย เขาอยู่บริเวณโถงที่ห้า ซึ่งมุดไปประมาณ 10 นาทีนะครับ แล้วเราคิดว่าอีกสองคนเนี่ยจะอยู่โถงถัดไป แค่ไปถึงโถงสี่ได้ครับ ทีมนักดำน้ำนานาชาติก็พร้อมที่จะลุยต่อนะครับ เพราะว่ามั่นใจว่าไปถึงโถงที่ห้าได้ แล้วค่อยหาทางไปที่โถงแชมเบอร์ถัดไปนะครับ มาลุ้นกันนะทุกคน เย้ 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 โชค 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 ແລະ ທີ່ຜ່ານໄປກໍເລື່ອງຂອງການອັບເດດເນາະ, ເພາະວ່າໃນປັດຈຸບັນເພິ່ນສາມາດທີ່ຈະທະລວງ ຫຼືວ່າເຈາະຮູໃຫ້ນ້ຳລະບາຍອອກຈາກຖ້ຳໄດ້, ເຊິ່ງສາມາດເຂົ້າໄປເຖິງໂຖງທີສີ່ ຍັງພຽງແຕ່ໂຖງດຽວເທົ່ານັ້ນເນາະ, ເຊິ່ງວ່າໜ້າຈະມີສອງຄົນທີ່ວ່າຍັງຕິດຢູ່ທີ່ໂຖງທີຫ້າເນາະ. ໃນສ່ວນທາງການຂອງ ສປປ ລາວ ກໍມີທ່ານເຈົ້າເມືອງລ່ອງແຈ້ງ ໄດ້ລົງຕິດຕາມການເຮັດວຽກ ແລະ ກໍໃຫ້ກຳລັງໃຈທີມງານທຸກຄົນ ແບບຄຽງບ່າຄຽງໄຫຼ່ຕິດພາກສະໜາມເນາະ, ເຊິ່ງວ່າບັນຍາກາດການເຮັດວຽກກໍເປັນກັນເອງສຸດໆ, ເຊິ່ງວ່າມື້ວານນີ້ທ່ານເຈົ້າເມືອງຍັງໄດ້ຫອບເຄ້ກວັນເກີດຂຶ້ນພູເຂົາ ເພື່ອທີ່ຈະທຳການເຊີໄພວັນເກີດໜຶ່ງໃນທີມງານກູ້ໄພຂອງ ສປປ ລາວ, ເຊິ່ງບັນຍາກາດເປັນໄປຢ່າງລຽບງ່າຍ ແຕ່ວ່າປ່ຽມໄປດ້ວຍຄວາມປີຕິຍິນດີ ແລະ ກໍເປັນກັນເອງສຸດໆ, ເຊິ່ງສ້າງຄວາມປະທັບໃຈໃຫ້ກັບທີມງານກູ້ໄພ ແລະ ສ້າງບັນຍາກາດທີ່ດີໃຫ້ກັບການເຮັດວຽກຕໍ່ໄປ. ດຽວໄປເບິ່ງຄລິບນຳກັນ. Happy birthday to you. ທາງເມືອງມາເຊີໄພເດີ. ໂອ້ ໂທຫາກະເດົາມາເອີຍ. ໂອ້ຍ ເອົາ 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 ຂອບໃຈຫຼາຍເດີ ຂອບໃຈຫຼາຍ ຢູ່ດີມີແຮງ ອາຍຸໝັ້ນຂວັນຍືນ ສຸຂະພາບເຂັ້ມແຂງ ປະຕິບັດໜ້າທີ່ໃຫ້ສຳເລັດທຸກຢ່າງ. ພອນປີນີ້ເຮົາກະ ຖ້າຂໍລະສິ່ງສັກສິດຢູ່ນີ້ມີຈິງລະ. ເອົ້າ ພອນ ບໍ່ ພອນທີ່ເຮົາຈະໄດ້ທີ່ສຸດຕອນນີ້ ຄືເຮົາຈະເຫັນສອງຄົນນັ້ນກັບບ້ານດ້ວຍຄວາມປອດໄພນະຕອນນີ້. ໂອເຄ Happy birthday to you. ເບິ່ງຄວາມຕັ້ງໃຈເພິ່ນວ່າເຄ້ກຈົນລະລາຍເພິ່ນເອົາມາ. ຂອບໃຈ ຂອບໃຈ ໂອ້ ນະໂມ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ຢູ່ດີມີແຮງ ເອົາ ໝັ້ນຍືນ ພາລະກິດ ພາລະກິດເດີນຕໍ່ໄດ້ຍ້ອນໂຕເດ້ເຖົ້າ. ແລະທີ່ຜ່ານໄປກໍເປັນຄລິບທີ່ສ້າງຮອຍຍິ້ມໃຫ້ກັບທີມກູ້ໄພ ແລະກະສ້າງຂວັນກຳລັງໃຈໃຫ້ກັບທີມງານໄດ້ເຮັດວຽກຕໍ່ໄປເນາະ. ໃນປັດຈຸບັນທາງການຂອງ ສປປ ລາວ ກຳລັງຄົ້ນຄວ້າການຈັດງານທີ່ຈະຂອບໃຈ ແລະກະສັນລະເສີນຄຸນງາມຄວາມດີຂອງທີມຊ່ຽວຊານ ແລະກະກູ້ໄພທຸກຄົນໃນການປະຕິບັດພາລະກິດໃນຄັ້ງນີ້, ເຊິ່ງຄາດວ່າຈະມີການບາສີສູ່ຂວັນ ແລະກະເຮັດພິທີທາງສາສະໜາ ແລະອາດຈະມີການມອບໃບກຽດຕິຄຸນ ຫຼືວ່າມອບຫຼຽນທີ່ລະນຶກ ເພື່ອເປັນຂວັນ ແລະກຳລັງໃຈໃຫ້ກັບທຸກຄົນທີ່ເສຍສະຫຼະເວລາ ແລະກະແຮງກາຍແຮງໃຈ, ສະຫຼະໂອກາດອື່ນໆ ເພື່ອມາປະຕິບັດພາລະກິດຊ່ວຍຄົນຕິດຖ້ຳທີ່ ສປປ ລາວ, ເຊິ່ງມັນບໍ່ແມ່ນເລື່ອງງ່າຍໆ, ແຕ່ເນື່ອງດ້ວຍຄວາມຕັ້ງໃຈຈິງ ແລະກະຄວາມເສຍສະຫຼະຂອງຫຼາຍໆຄົນ ຈຶ່ງໄດ້ມີວັນນີ້. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງຄຳຖະແຫຼງການຈາກທາງການຂອງ ສປປ ລາວ. ກ່ຽວກັບການຈັດຕັ້ງປະຕິບັດຕໍ່ຜູ້ມີຄຸນງາມຄວາມດີ, ໂດຍສະເພາະພາຍຫຼັງສຳເລັດໃນພາລະກິດນີ້, ບໍ່ແມ່ນແຕ່ວ່າພະນັກງານ, ບໍ່ແມ່ນແຕ່ວ່າຄົນພາຍໃນຊາດພວກເຮົາ, ບັນດາທ່ານທີ່ມາຊ່ວຍຈາກຕ່າງປະເທດ, ພວກເຮົາກໍຊິໄດ້ຈັດຕັ້ງພິທີບາສີສູ່ຂວັນໃຫ້ເພິ່ນກ່ອນຈະກັບເມືອ. ອັນນີ້ແມ່ນຮີດຄອງປະບໍ່ໄດ້ ອັນນີ້ນະ, ຍ້ອນວ່າມັນເປັນສິ່ງທີ່ລຳບາກຫຍຸ້ງຍາກຫຼາຍນະ, ລະອິດລະອຽວຫຼາຍ. ບາງຄົນກໍເມື່ອຍ, ບາງຄົນກໍ ບາງຄັ້ງກໍກາຍອິດເມື່ອຍກໍຈົນສະຫຼົບໄປ. ຈັ່ງຊັ້ນພວກເຮົາກໍຕ້ອງໄດ້ເອົາບັນຫາ ຈິດໃຈ ຫຼືກະຮີດຄອງປະເພນີນີ້ ເປັນການທຳບຸນສູ່ຂວັນ ເອີ້ນຂວັນຂອງເພິ່ນ ເຮັດໃຫ້ຖືກກັບຮີດກັບຄອງຫັ້ນແຫຼະ ອັນນີ້ນະ. ອັນນີ້ກະສັງຄົມກະຢາກເວົ້າວ່າ ໂອ້ຍ ຢ້ານແຂງໄຊສົມບູນ ຢ້ານພັກລັດຖະບານເຮົາບໍ່ເຮັດ ອັນນີ້ລັດຖະບານເຮົາກໍຊີ້ນຳມາແຫຼະ ດຽວນີ້ນະ. ແຕ່ຕົ້ນພຸ້ນເດ້ ບໍ່ແມ່ນວ່າເອົາຄົນອອກມາແລ້ວກໍວ່າ ໂອ້ ຈັ່ງເຮັດ ບໍ່ແມ່ນ ໄດ້ຫຼືບໍ່ໄດ້ ພວກເຮົາກໍຊິເຮັດ. ອັນນີ້ມັນແມ່ນປະເພນີ ອັນນີ້ປະບໍ່ໄດ້ ຮີດຄອງປະບໍ່ໄດ້. ໄດ້ແລ້ວກໍແຮ່ງດີໃຈເນາະ ແຮ່ງດີໃຈ. ອັນນີ້ກໍຕ້ອງຊິໄດ້ກະກຽມແລ້ວ. ອັນສອງມາ ສະເໜີລັດຖະບານ ສປປ ລາວ ພວກເຮົາຍ້ອງຍໍໃຫ້ພວກເພິ່ນຢ່າງສົມກຽດໃນລະດັບໃດ. ອັນນີ້ພວກເຮົາສະເໜີລັດຖະບານແລ້ວ ລັດຖະບານຈະພິຈາລະນາຢ່າງສົມກຽດ. ແຕ່ວ່າພວກເຮົາກໍເລັ່ງທວງເວລາວ່າການຍ້ອງຍໍໃຫ້ທັນ. ແຕ່ຖ້າວ່າບໍ່ທັນ ຂ້າພະເຈົ້າກໍຂໍເວົ້ານຳຕໍ່ສັງຄົມວ່າ ຖ້າວ່າບໍ່ທັນນີ້ ພວກເຮົາກໍມີ ສປປ ລາວ ໄປຕັ້ງຢູ່ເປັນທູດຕາງໜ້າປະເທດຊາດ ປະຈຳຢູ່ຕ່າງປະເທດ. ພວກເຮົາກໍຊິມອບໃຫ້ຜູ້ຕາງໜ້າປະເທດຊາດພວກເຮົາ ສາທາລະນະລັດປະຊາທິປະໄຕປະຊາຊົນລາວຂອງເຮົາ ທີ່ປະຈຳປະເທດນັ້ນໆ ເປັນຜູ້ຕາງໜ້າພັກລັດຖະບານ ມອບຢ່າງສົມກຽດໃຫ້ແກ່ບັນດາທ່ານດັ່ງກ່າວນັ້ນ ທີ່ໄດ້ການເມືອງ. ຖ້າວ່າບໍ່ທັນໃດເນາະ ບໍ່ທັນ ກໍລະນີມີຜົນສຳເລັດໄວ ໂອ້ ບັນດາທີມກູ້ໄພດັ່ງກ່າວຈະກັບເມືອດ່ວນຫັ້ນນະ. ພວກເຮົາກໍມີທິດໄວ້ແນວນັ້ນແຫຼະ. ດີແທ້ກໍແມ່ນຊິເຮັດຢູ່ໃນທ້ອງຖິ່ນເຮົານີ້ແຫຼະນະ. ເປັນໄປໄດ້ ພວກເຮົາຊິເຊີນລັດຖະບານມາຮ່ວມໃນພິທີມອບຢ່າງສົມກຽດ. ນອກຈາກນັ້ນ ພວກເຮົາກໍກະກຽມອຳນວຍຄວາມສະດວກໃຫ້ທີມງານຕ່າງປະເທດກັບຄືນສູ່ບ້ານເກີດເມືອງນອນຂອງເພິ່ນ. ທຸກສິ່ງທຸກຢ່າງໄດ້ສ້າງຂໍ້ສະດວກແນວນີ້ ພວກເຮົາກໍສະເໜີຕໍ່ລັດຖະບານກຽມພ້ອມວ່າມື້ໃດເພິ່ນກັບ ແລະ ຂໍໃຫ້ທາງລັດຖະບານຊ່ວຍອຳນວຍຄວາມສະດວກໃນການຈັດສົ່ງພວກເພິ່ນໄປເຖິງສະຖານທີ່. ເພິ່ນຈະເມືອທາງເດີ່ນບິນ, ເພິ່ນຈະເມືອທາງດ່ານສາກົນພວກເຮົາ, ໂດຍສະເພາະທາງເບື້ອງລາວໄທ, ໄທລາວເຮົານີ້ແຫຼະ. ອັນນີ້ພວກເຮົາກໍໄດ້ປະສານແຕ່ຕົ້ນ, ປະສານແຕ່ຕົ້ນໃຫ້ຄະນະກຳມະການປົກຄອງນະຄອນຫຼວງວຽງຈັນຊ່ວຍ ນັບແຕ່ນຳພວກເພິ່ນເຂົ້າມາ ແລະ ເວລາກັບພວກເຮົາກໍຊິປະຕິບັດຕາມທີ່ໄດ້ເຄີຍເຂົ້າເຄີຍອອກ. ອັນນີ້ນະຄອນຫຼວງກໍເຂົ້າໃຈນຳພວກເຮົາແຫຼະ. ທັງໝົດນີ້ຂ້າພະເຈົ້າກໍອີກເທື່ອໜຶ່ງກໍສະແດງຄວາມຮູ້ບຸນຄຸນ ແລະ ຂອບອົກຂອບໃຈທີ່ສຸດມາຍັງສູນກາງພັກລັດຖະບານ, ບັນດາກະຊວງຂະແໜງການທີ່ກ່ຽວຂ້ອງ, ນັບທັງບັນດາແຂວງທີ່ໃຫ້ກຳລັງໃຈ, ໃຫ້ການສະໜັບສະໜູນໃຫ້ແກ່ພາລະກິດກູ້ໄພໃນຄັ້ງນີ້, ໂດຍສະເພາະການນຳປະຊາຊົນອອກຈາກຖ້ຳເຊັ່ນນີ້. ຂອບອົກຂອບໃຈທີ່ສຸດ ທີ່ທຸກພາກສ່ວນໄດ້ເປັນຫ່ວງເປັນໃຍ, ອົງການຈັດຕັ້ງພາກລັດສັງຄົມ ໃຫ້ການສະໜັບສະໜູນຊ່ວຍເຫຼືອແກ່ການປະຕິບັດໜ້າທີ່ຢ່າງລົ້ນເຫຼືອ. ສຸດທີ່ຂອບໃຈ, ບໍ່ມີຫຍັງຈະລື່ນຄວາມຂອບໃຈທີ່ສຸດ ທີ່ບັນດາທ່ານທຸກທ່ານ ທັງພາຍໃນ ແລະ ຕ່າງປະເທດ ທີ່ຕັດສິນໃຈມາກອບກູ້ເອົາຊີວິດຂອງປະຊາຊົນພວກເຮົາຊາວແຂວງໄຊສົມບູນອອກໄດ້ໃນຄັ້ງນີ້ ແລະ ສະແດງຄວາມອວຍພອນໃຫ້ພວກທ່ານທີ່ມາປະຕິບັດພາລະກິດຄັ້ງນີ້ ຈົ່ງຢູ່ດີມີແຮງ, ສືບຕໍ່ນຳເອົາຜົນສຳເລັດຄັ້ງນີ້ ກາຍເປັນການປະຕິບັດໜ້າທີ່ສາກົນ, ປະຕິບັດແນວທາງການຕ່າງປະເທດ ລະຫວ່າງ ສປປ ລາວ ກັບບັນດາປະເທດເພື່ອນມິດ. ອັນນີ້ຂ້າພະເຈົ້າຂໍຢືນຢັນນຳສັງຄົມວ່າ ການປະຕິບັດໜ້າທີ່ຂອງເພິ່ນແມ່ນຄືນັກການທູດປະຊາຊົນ, ຄືນັກສາກົນກຳມາຊີບ ທີ່ມີນ້ຳໃຈບໍລິສຸດຜຸດຜ່ອງຕໍ່ປະຊາຊົນຮ່ວມຊາດໃນໂລກຂອງເຮົາ. ພວກເພິ່ນໄດ້ຄຳນຶງວ່າ ປະຊາຊົນລາວທຸກຄົນຄືປະຊາຊົນ, ປະຊາກອນຂອງໂລກ. ພວກເຮົານັ່ງຢູ່ນີ້ກໍເຊັ່ນດຽວກັນ. ເຖິງວ່າປະຊາຊົນຢູ່ປະເທດອື່ນຈະໄປພົບຄວາມຫຍຸ້ງຍາກ, ພວກເຮົາກໍສະແດງຄວາມເຫັນໃຈ ຍ້ອນວ່າເປັນປະຊາຊົນຮ່ວມໂລກໃບດຽວກັນ. ອັນນີ້ຂ້າພະເຈົ້າຢືນຢັນ ແລະ ຂອບອົກຂອບໃຈທີ່ສຸດ. ຂໍຝາກຄວາມຂອບອົກຂອບໃຈມາຍັງລັດຖະບານບັນດາປະເທດທີ່ໃຫ້ການສະໜັບສະໜູນຊ່ວຍເຫຼືອໃນພາລະກິດຄັ້ງນີ້. ຂໍໃຫ້ຜົນສຳເລັດຄັ້ງນີ້ກາຍເປັນການຮ່ວມມືທີ່ໝັ້ນຄົງຍາວນານ ແລະ ສະເໝີພາບ, ຕ່າງຝ່າຍຕ່າງມີຜົນປະໂຫຍດດ້ວຍກັນ. ແລະ ທີ່ຜ່ານໄປກໍຄືແຜນງານທີ່ອາດຈະເກີດຂຶ້ນໃນໄວໆນີ້ ເນື່ອງຈາກວ່າຕ້ອງໄດ້ສັນລະເສີນຄຸນງາມຄວາມດີຂອງແຕ່ລະຄົນທີ່ວ່າເສຍສະຫຼະເວລາເຂົ້າມາຊ່ວຍເລື່ອງຂອງຄົນຕິດຖ້ຳທີ່ ສປປ ລາວ ເຖິງແມ່ນວ່າຕອນນີ້ຍັງອີກສອງຄົນ ແຕ່ຄາດວ່າອີກບໍ່ນານກະຈະຈົບພາລະກິດດັ່ງກ່າວເນາະ ເພາະວ່າຕອນນີ້ກໍຖືວ່າມີຄວາມຄືບໜ້າຄ່ອນຂ້າງທີ່ຈະຫຼາຍ. ພາລະກິດນີ້ກຳລັງເດີນທາງມາເຖິງໂຄ້ງສຸດທ້າຍແລ້ວ, ຄາດວ່າອີກບໍ່ນານໜ້າຈະພົບສອງຄົນທີ່ຍັງເຫຼືອໃນຖ້ຳເນາະ. ສ່ວນວ່າພວກເຂົາຈະຍັງມີຊີວິດຢູ່ຫຼືບໍ່ນັ້ນ ຂໍໃຫ້ເປັນເລື່ອງຂອງປາຕິຫານ ແລະ ກະສິ່ງສັກສິດຈົ່ງຊ່ວຍດົນບັນດານດ້ວຍ, ເພາະທາງທີມກູ້ໄພກໍໄດ້ພະຍາຍາມເຕັມທີ່ແລ້ວ, ແຕ່ວ່າເວລາມັນກໍລ່ວງເລີຍມາເກືອບ 20 ວັນແລ້ວ, ແມ້ແຕ່ທີມກູ້ໄພເອງກໍເຈັບປ່ວຍຫຼາຍຄົນ. ແຕ່ວ່າໂຊກດີກໍຍັງມີທີມຊ່ຽວຊານໃໝ່ໆຈາກຕ່າງປະເທດເຂົ້າມາສົມທົບເລື້ອຍໆ, ລວມທັງກຳລັງໃຈຈາກຜູ້ຊົມຜູ້ຕິດຕາມທົ່ວໂລກດ້ວຍ ທີ່ວ່າສົ່ງກຳລັງໃຈຢ່າງຕໍ່ເນື່ອງ. ເຫັນໄດ້ຈາກຄຳຄອມເມັນ ແລະ ກະລວມທັງຜູ້ຕິດຕາມງຽບໆເນາະ. ດຽວເຮົາຈະເປີດພາບບັນຍາກາດການເຮັດວຽກຂອງທີມງານໃນມື້ວານນີ້ໃຫ້ທ່ານຜູ້ຊົມໄດ້ເບິ່ງນຳກັນ. ຕານ້ຳ ປາຍທາງຂອງເສັ້ນທາງນ້ຳທີ່ມັນຜ່ານຖ້ຳນີ້ ກຳລັງທະລວງ ໃຫ້ມັນຫຼຸບົວລົງມາ. ໂອເຄ ລຸຍ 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 ວັນນີ້ພາລະກິດຕ້ອງສຳເລັດນະ. ເບຍ ເປັນຫ່ວງຢູ່ຂ້າງໃນ ແລ້ວພາເຂົາກັບ ບອກວ່າກັບມາກ່ອນ 5 ທຸ່ມນະ ຢາກໄປນອນແລ້ວ. ນີ້ກີ່ໂມງລະ? ອັນນີ້ກີ່ໂມງອະ? 2 ທຸ່ມກວ່າ 5 ທຸ່ມເທີ່ຍງຄືນ. 19.58 19.58. ດຽວກ່ອນນະ ຢູ່ໄໜກັນເນີ້ຍ? ໂອ້ຍ ນ້ອງໄອ ໄອ ເອົ້າ ຕົວໃດຊັ້ນນະ? ບໍ່ແມ່ນລົງທາງຕ່ຳອີກບໍ່? ໃສ່ໄຟຄືເຂົ້າກ້ອງ ໄປເດີ. ພີ່ອາມ ສູ້ໄໝ? ໂອ້ ຍາກເລີຍຄັບ ຍາວ ຮອດບໍ່? ຮອດແລ້ວເນາະ ຮອດແລ້ວກໍຂ້າມເລີຍ ຂ້າມເຊ ຂ້າມເລີຍ ຂ້າມເຊແລ້ວໄປບໍ່ໄດ້ລະ. 70,000 ກວ່າບາດ. ເຫັນສະພາບອ້າຍແລ້ວແມ່ນບໍ່? ໂອ້ຍ ໂອ້ ສາມຮອບແລ້ວ. ຖາມວ່າພວກເຮົາໄປຊ່ວຍໄໝ? ໄມ່. ດຽວພີ່ແປັບໜຶ່ງ ໜູຕັ້ງກ້ອງແປັບໜຶ່ງ. ຂໍຮ້ອງຢ່າຮອບທີສີ່ນະຄັບ. ແລະ ທີ່ຜ່ານໄປກໍຄືບັນຍາກາດໃນການເຮັດວຽກຂອງທີມງານກູ້ໄພທີ່ວ່າເກີດຂຶ້ນໃນມື້ວານນີ້. ນອກຈາກນັ້ນກໍຕາມ ຂໍເປັນກຳລັງໃຈໃຫ້ທຸກຄົນ, ຂໍໃຫ້ທຸກຄົນປອດໄພໃນເລື່ອງຂອງການປະຕິບັດໜ້າທີ່ ແລະ ກໍຂອບໃຈໄປຍັງຄອບຄົວຂອງທີມງານຊ່ຽວຊານ ແລະ ກໍກູ້ໄພທຸກຄົນດ້ວຍ ທີ່ວ່າເປີດໂອກາດໃຫ້ພວກເຂົາໄດ້ເຮັດວຽກຢ່າງເຕັມທີ່, ເຊິ່ງມັນເປັນການເສຍສະຫຼະຄວາມສຸກໃນຄອບຄົວເພື່ອສ່ວນລວມ. ໃນສ່ວນຂອງທີມງານລາຍການ Time to Share ຂອງເຮົາ ຍັງຄົງຈະເກາະຕິດສະຖານະການຢ່າງຕໍ່ເນື່ອງ ແລະ ຈະລາຍງານຂ່າວສານທີ່ຖືກຕ້ອງໃຫ້ແກ່ທ່ານຜູ້ຊົມໄດ້ຮັບຊາບໄປພ້ອມໆກັນໃນທົ່ວໂລກເນາະ, ເຊິ່ງວ່າເຮົາພະຍາຍາມເກາະຕິດທຸກເວລາເນາະ ເພື່ອທີ່ຈະອັບເດດໃຫ້ໄວທີ່ສຸດເນາະ. ຂໍຝາກເນາະ ສຳລັບທ່ານໃດທີ່ກຳລັງຢາກຈະເດີນທາງເຂົ້າມາທ່ອງທ່ຽວ ສປປ ລາວ, ການສຶກສາຂໍ້ມູນລ່ວງໜ້າເປັນສິ່ງທີ່ຈຳເປັນ, ເພາະວ່າສາມາດປ້ອງກັນເລື່ອງຂອງການຖືກເອົາປຽບຈາກມິດສາຊີບຕ່າງໆ ທີ່ອາດຈະແຝງໂຕມາໃນເລື່ອງຂອງການໃຫ້ບໍລິການ. ສະນັ້ນ ທ່ານຄວນຈະສຶກສາຂໍ້ມູນຈາກເວັບໄຊ migura.com ເນາະ, ເຊິ່ງທ່ານຈະໄດ້ທຸກຢ່າງທີ່ທ່ານຕ້ອງການຢ່າງແນ່ນອນ, ບໍ່ວ່າຈະເປັນຂໍ້ມູນເລື່ອງຂອງສະຖານທີ່ທ່ອງທ່ຽວໃນ ສປປ ລາວ, ຂໍ້ມູນຮ້ານອາຫານຕ່າງໆ, ຂໍ້ມູນສະຖານທີ່ບ້ານພັກໂຮງແຮມ, ຂໍ້ມູນການເຊົ່າລົດ, ຂໍ້ມູນເລື່ອງຂອງພະນັກງານນຳທ່ຽວ, ເຊິ່ງທ່ານສາມາດສະໝັກເຂົ້າໃຊ້ງ່າຍໆດ້ວຍອີເມວ ຫຼືວ່າໂຊຊຽວມີເດຍຂອງທ່ານ, ຕົວຢ່າງຄືເຟສບຸກ ສາມາດສະໝັກເຂົ້າໄດ້ເລີຍ, ເຊິ່ງບໍລິການຟຣີ 100% ທີ່ migura.com. ສຳລັບທ່ານທີ່ຍັງສະໝັກບໍ່ເປັນ, ສາມາດກົດເຂົ້າເບິ່ງລິງພາຍໃຕ້ຄອມເມັນຂອງເຮົາ, ເຊິ່ງຂ້າພະເຈົ້າແປະໄວ້ສຳລັບວິທີການແນະນຳເລື່ອງຂອງການເຂົ້າສະໝັກເວັບໄຊ migura.com ເຊິ່ງໃຊ້ຂັ້ນຕອນໜ້ອຍດຽວເນາະ, ສາມາດສະໝັກໄດ້ງ່າຍໆດ້ວຍຕົວທ່ານເອງ. ແລະ ທັງໝົດກໍຄືສິ່ງທີ່ເຮົາເກັບມາເລົ່າສູ່ຟັງ. ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່, ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ, ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະ ຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ຊ່ອງທາງທີ່ຄຸນສາມາດຮັບຊົມຂ່າວສານຈາກ Time to Share Studio Fanpage Time to Share Laos YouTube Time to Share TikTok Time to Share Laos Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.